ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହେ ମୋର ମାତୃମଣ୍ଡଳୀ, ହେ ବାପା ମାନେ, ମା ମାନେ, ମନେ ରଖନ୍ତୁ, ଯାହା ଘରକୁ ଅତିଥି ଆସିବେ, ଟିକେ ଅତିଥି ସେବା କରିବ ମା ମାନେ। କଥାରେ ଅଛି, ଭାଗବତରେ ଜଗନ୍ନାଥ ଦାସ ପ୍ରମାଣ ଦେଲେ, ଅତିଥି ଯା ଘରୁ ବାହୁଡ଼େ, ସେ ପ୍ରାଣୀ ପ୍ରେତ ମୁଖେ ପଡ଼େ। ଅତିଥି ହୋଇଲେ ନିରାଶ, ସକଳ ଧର୍ମ ଯାଏ ନାଶ। ସୀତାରାମ, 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 ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ନ ଦେବ ଧନ ରତ୍ନ ମାନ, କହିବ ଅମୃତ ବଚନ। ନ ଦେବ ଧନ ରତ୍ନ ମାନ, କହିବ ଅମୃତ ବଚନ। ସୀତାରାମ, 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 ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ହେ ମୋର ବିଦ୍ୱାନ ମଣ୍ଡଳୀ, ଦେଖନ୍ତୁ ହଜୁରେ, ନ ଦେବ ଧନରତ୍ନ ମାନ, କହିବ ଅମୃତ ବଚନ। ଅତିଥି ହୋଇଲେ ନିରାଶ, ସକଳ ଧର୍ମ ଯାଏ ନାଶ। ଯାହା ଘରକୁ ଅତିଥି ମାନେ ପ୍ରବେଶ କରିବେ, ଯଦି ଅତିଥି ସେବା ନ କରିବ ମା ମାନେ, ଯେତେ ଧର୍ମ କରିଦେବ, ସବୁ ଧର୍ମ ଲୁପ୍ତ ହେଇଯିବ। ଦେଖନ୍ତୁ ହଜୁରେ, ନ ଦେବ ଧନରତ୍ନ ମାନ, କହିବ ଅମୃତ। କିଛି ପଛେ ନ ଦେବ ମା ମାନେ, ଟିକେ ମୁଖରୁ ଅମୃତ ଭାସିଲା ପରି କଥା ବୋଧେ ଭାସିବ। ହେ ମୋର ବିଦ୍ୱାନ ମଣ୍ଡଳୀ, ହେ ଗୁରୁଦେବ, ଯେତେବେଳେ ମୋ ଘରକୁ ଆସିଛ, ମୁଁ କଣ ମନା କରିବି? ଆପଣ ଯେତେ ଦିନ ରହିବେ ରୁହନ୍ତୁ। ଠିକ ଅଛି, ଆପଣ ଯେତେ ଦିନ ରହିବେ ରୁହନ୍ତୁ ଗୁରୁଦେବ। ରତ୍ନାବତୀ, ଲୀଳାବତୀ, ଗୁରୁଦେବଙ୍କର ଖାଇବାର ବ୍ୟବସ୍ଥା କରନ୍ତୁ। ବଢ଼େ ଟାଇମ୍ କଲେ କେନ୍ତା ଲାଗି ଖାଇବାର ପିଇବାର। ହେ ମୋର ବିଦ୍ୱାନ ମଣ୍ଡଳୀ, ଏତିକି ସମୟରେ ଖାଇବା ପଦାର୍ଥକୁ ଧରି ରତ୍ନାବତୀ, ଲୀଳାବତୀ ବର୍ତ୍ତମାନ ଯାଉଛନ୍ତି ଗୁରୁଙ୍କ ନିକଟକୁ। କିନ୍ତୁ ଖାଇବା ପଦାର୍ଥ ଧରି ରତ୍ନାବତୀ ଏବଂ ଲୀଳାବତୀ ଗୁରୁଙ୍କ ନିକଟକୁ ଯାଉଛନ୍ତି ଆଜ୍ଞା। ହେ ମୋର ମାତୃମଣ୍ଡଳୀ, କିନ୍ତୁ ଯେତେବେଳେ ଦେଖୁଛି ଆଜ୍ଞା ରତ୍ନାବତୀକୁ, ରତ୍ନାବତୀକୁ ଦେଖି ତାଙ୍କର ମନ ଆଜ୍ଞା ଲାଖିରେ ହେଇଯାଉଛି ଆଜ୍ଞା। ମନ ମଧ୍ୟରେ ବିଚାର କରୁଛନ୍ତି ନା ମୁଁ କଳେ ବଳେ କୌଶଳେ ବାହା ହେଇକି ମୋ ଘରକୁ ନେଇ ଚାଲିଯିବି। ହେ ମୋର ବିଦ୍ୱାନ ମଣ୍ଡଳୀ, ମଣିଷ ଜୀବନ କେତେ ଦିନ ବଞ୍ଚିବା? କାହିଁକି ଏପରି ଭୁଲ କାମ କରିବା? ହେ ମୋର ବିଦ୍ୱାନ ମଣ୍ଡଳୀ, ଦେଖନ୍ତୁ ହଜୁରେ, କାହିଁକି ଭୁଲ କାମ କରିବା? ମଣିଷ ଜୀବନ କେତେ ଦିନ ବଞ୍ଚିବ? କଥାରେ ଅଛି ଆଜ୍ଞା ମାନେ, ଆରେ ଉଇଛି ସୂରୁଜ କାଲେ ବୁଡ଼ିବ, ଏ କାଲେ ବୁଡ଼ିବ, ଆର୍ ଘୋର ଅନ୍ଧାର ମାଡ଼ି ଆସିବ। ଉଇଛି ସୂରୁଜ କାଲେ ବୁଡ଼ିବ, କାଲେ ବୁଡ଼ିବ, ଘୋର ଅନ୍ଧାର ମାଡ଼ି ଆସିବ। ହଁ, ମଣିଷ ଜୀବନ ନୁହେଁ ସବୁଦିନରେ, ନୁହେଁ ସବୁଦିନ। ମଣିଷ ଜୀବନ ନୁହେଁ ସବୁଦିନରେ, ନୁହେଁ ସବୁଦିନ। ଏ ଅଢ଼େଇ ଦିନରେ ଖେଳ ସରିବ, ଏ ଖେଳ ସରିବ, ଆରେ ଘୋର ଅନ୍ଧାର ମାଡ଼ି ଆସିବ। ତ କାହିଁକି ଭୁଲ କାମ କରିବା ଆଜ୍ଞା ମାନେ? ଦେଖନ୍ତୁ ହଜୁରେ, ଯେତେବେଳେ ପ୍ରଭାତ ସମୟ ହୋଇଯାଇଛି, ସେଇ ଭଗବତ ଗୁରୁ ଯାଉଛନ୍ତି ସ୍ନାନ କରିବା ନିମନ୍ତେ। ହେ ଲୀଳାବତୀ, ରତ୍ନାବତୀ, ମୁଁ ଯାଉଛି ଧନ ସଞ୍ଚୟ କରିବା ନିମନ୍ତେ ବାଣିଜ୍ୟକୁ। ଯେତେବେଳେ ଆମ ଘରେ ଗୁରୁଦେବ ଅଛନ୍ତି, ରତ୍ନାବତୀ, ମୁଁ ତୁମକୁ ଆଦେଶ କରୁଛି, ଯେଉଁପରି ଗୁରୁଙ୍କର ଯେକୌଣସି କଥାରେ କେବେ ଅବହେଳା ହେବ ନାହିଁ। ଠିକ ଅଛି, ଏଥର ମତେ ବିଦାୟ ଦିଅ, ମୁଁ ଯାଉଛି। ତାହେଲେ ଠିକ ଅଛି। ଧନ ସଞ୍ଚୟ କରିବା ନିମନ୍ତେ। ଠିକ ଅଛି। ହେ ମୋର ମାତୃମଣ୍ଡଳୀ, ଏତିକି ସମୟରେ ଆଜ୍ଞା ସାଧବ ଶ୍ରଦ୍ଧାକର କଣ କରୁଛନ୍ତି ନା ଯାଉଛନ୍ତି ଆଜ୍ଞା ଧନ ସଞ୍ଚୟ କରିବା ନିମନ୍ତେ ବିଦେଶକୁ। ହେ ମୋର ମାତୃମଣ୍ଡଳୀ, ତ ସଙ୍ଗେ ସଙ୍ଗେ ଝିଅର ମନସ୍କାମନା ପରିପୂର୍ଣ୍ଣ କରନ୍ତୁ ଶ୍ରୀମାନ ସତ୍ୟନାରାୟଣ ବୋଲାନନ୍ଦ ସାଗରେ। ଲକ୍ଷ୍ମୀ ନାରାୟଣକୁ ସୁଦୟା କରନ୍ତୁ ବୋଲାନନ୍ଦ ସାଗରେ। ଦେବତା ବ୍ରାହ୍ମଣ ଆଶୀର୍ବାଦ କରନ୍ତୁ ବୋଲାନନ୍ଦ ସାଗରେ। ଅଗ୍ରପୂଜ୍ୟ ଗଣନାଥ ବିଦ୍ୟା ଭଣ୍ଡାର ପ୍ରଦାନ କରନ୍ତୁ ବୋଲାନନ୍ଦ ସାଗରେ। ହେ ଆଉ ଏକ ଆନନ୍ଦ ସାଗରେ। ଯାଉଛନ୍ତି ଧନ ସଞ୍ଚୟ କରିବା ନିମନ୍ତେ। ତାହେଲେ ସ୍ୱାମୀ କହିଛନ୍ତି, ନିତି ପ୍ରତି ମୁଁ ଗୁରୁଙ୍କର ସେବା କରିବି, ଗୁରୁଙ୍କର ସେବାରେ କେବେ ହେଲେ ମୁଁ ଅବହେଳା କରିବିନି। ମୋର ଶିଷ୍ୟ ପୁଅ ପଳେଇବା ଲାଗି ହେଲୁଆ ହଉଛ। ହେ ଗୁରୁଦେବ। ମା, ଆସିଗଲୁ? ଏଇ ତୁମ ପାଇଁ ଖାଇବାକୁ ଆଣିଦେଇଛି। ଯାହା ଇଚ୍ଛା ତୁମେ ମନ ଜାଣି ମତେ କହିବ, ମୁଁ ଗୋଟି ଗୋଟି କରି ତୁମ ପାଇଁ ମୁଁ ଯୋଗାଡ଼ କରିକି ତୁମକୁ ଖାଇବାକୁ ଦେବି। ଏ ମା। ଗୁରୁଦେବ। ତୁଇ ଯଦି ମୋର୍ ସତ୍ କରବୁ, ତିନ୍ ବାର ସତ୍ ବୋଇଲେ ମୁଇଁ ତୋତେ କଥାଟେ ପଚରାମି। ମୁଁ ପୁଣି ସତ୍ୟ ସତ୍ୟ ତ୍ରିବାର ସତ୍ୟ କରିବି ଗୁରୁଦେବ। ହୁଏ, ହୁଏ, ହୁଏ। କଣ ମୁଁ ରନ୍ଧାବଢ଼ା କରି ଜାଣୁନି? ନାଇଁ, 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 ହେଥିର୍ ଲାଗି ନାଇଁ, ଖାଇବାର ପିଇବାର ରନ୍ଧାବଢ଼ା ଲାଗି ନାଇଁ, ତୁଇ ସତ୍ କର ତ ମା, ତୋତେ କଥାଟେ ପଚରାମି। ହେ ଗୁରୁଦେବ, ସତ୍ୟ ସତ୍ୟ ମୋର ତ୍ରିବାର ସତ୍ୟ। ତୁମେ ଯାହା କହିବ ମୁଁ ଅକ୍ଷରେ ଅକ୍ଷରେ ପାଳନ କରିବି। ସତ୍ କଲୁ ମା? ମୋର ସତ୍ୟ ସତ୍ୟ ତ୍ରିବାର ସତ୍ୟ ଗୁରୁଦେବ। ତୁଇ ସତ୍ କଲୁ? ହଁ। ତିନ୍ ବାର ସତ୍ କଲୁ? ତ୍ରିବାର ସତ୍ୟ। ତାହେଲେ ତୁଇ ଅଙ୍ଗ ଦାନ ଦେଇ ପାରିବୁ। ବାୟା ମନରେ ବାୟା ବାୟା ମନରେ ବାୟା, ବାୟା ମନରେ, ବାୟା ମନରେ ବାୟା ମନ ବାୟା, ବାୟା ମନ। ଜଣେ ଗୁରୁ ବୋଲି ମୁଁ ଭାବିଥିଲି, ବାପା ବୋଲି ଭାବିଥିଲି। ହେ ମୋର ବିଦ୍ୱାନ ମଣ୍ଡଳୀ, ଏ ହେଉଛନ୍ତି ପରା ଭଗବତ ଗୁରୁ, ଜାତିରେ ବୈରାଗୀ ଲୋକ। ଏ ହେଉଛନ୍ତି ତାଙ୍କର ଝିଅ, ସେ ହେଉଛନ୍ତି କର୍ଣ୍ଣଫୁକା ଗୁରୁ। ଆଉ ସେ କୁଲାଙ୍ଗର କଣ କହୁଛି ନା, ତାଙ୍କର ଝିଅକୁ ସତ୍ୟ କରି ତାକୁ ଅଙ୍ଗଦାନ ମାଗିଛି। ହେ ମୋର ବିଦ୍ୱାନ ମଣ୍ଡଳୀ, ଦେଖନ୍ତୁ ହଜୁରେ, ଭଜୁ କି ନା ରାମ ନାମରେ କୁମର, ଆର ଜପୁ କି ନା ରାମ ନାମ। ଭଜି ନ ପାରିଲେ କୁଲ ଚନ୍ଦ୍ରମାରେ, ବାନ୍ଧି ନବ କାଲ ଯମ। ଆହା ବାନ୍ଧି ନବ କାଲ ଯମ। ଆହା ବାନ୍ଧି। ସେହି କାଲ ଯମ ବଡ଼ ଦାରୁଣରେ, ଆର ନ ଜାଣଇ ଦୁଃଖ ସୁଖ। ବାଛି ନବ କଞ୍ଚା ରଖିବ ପାଚିଲା, ଦେବ ଯେ ଦାରୁଣ ଦୁଃଖ। ଆହା। ଇ ଜୀବନ ଗୁଟେ ପାଣି ଫୁଟୁକାରେ, ଫୁଟୁକି ଗଲେ ତ ଗଲା। ଅଟକି ଗଲେ ପବନ ସଟକି ଯିବରେ, ସରିଯିବ ଲୀଳା ଖେଳା। ଆହା, ସରିଯିବ ଲୀଳା ଖେଳା। ଏ ଭାଙ୍ଗିଯିବ ତୋର ସୁଖର ସପନ, ଭାଙ୍ଗିଯିବ ବାଲି ଘର। ଯାହାକେ ଭାବୁଛୁ ମୋର ମୋର ବୋଲି, କେହି ତ ନୁହେଁ କାହାର। ଆହା, କେହି ତ ନୁହେଁ କାହାର। ଆହା, କେହି ତ ନୁହେଁ କାହାର। ଆରେ ମୂଢ଼ ଅଧମ, ଆରେ ମୂଢ଼ ଅଧମ। ଏ ଭଜ ହରେ କୃଷ୍ଣ ହରେ ରାମ ରେ, ଆରେ ମୂଢ଼ ଅଧମ। ଭଜ ହରେ କୃଷ୍ଣ ହରେ ରାମ ରେ, ଆରେ ମୂଢ଼ ଅଧମ। ହେ ମୋର ବିଦ୍ୱାନ ମଣ୍ଡଳୀ, ତ ରକ୍ଷକ ହିଁ ଭକ୍ଷକ କଲେ ସଂସାର ଚଲିବ ନା ଚଲିବନି ଆଜ୍ଞାମାନେ? ଏଇ ପରା ହଉଛନ୍ତି ତାଙ୍କର ଝିଅ। ସେ ହଉଛନ୍ତି ଜାତିରେ ବୈରାଗୀ ଲୋକ, ସେ ହଉଛନ୍ତି କର୍ଣ୍ଣଫୁକା ଗୁରୁ। ଆଉ କୁଲାଙ୍ଗର ଭଗବତ ଗୁରୁ କଣ କରୁଛି ନା ତାଙ୍କର ଝିଅକୁ ଆଜି ଅଙ୍ଗଦାନ ମାଗିଛି ଆଜ୍ଞା। ହେ ମୋର ବିଦ୍ୱାନ ମଣ୍ଡଳୀ, କେତେ ଦିନ ବଞ୍ଚିବ? ମଣିଷ ଜୀବନ କେତେ ଦିନ ବଞ୍ଚିବ? କାହିଁକି ମନ୍ଦ କାମ କରିବା? ଆରେ ଯେନ୍ ବାଟେ ଆଇଛୁ ସେ ବାଟେ ଯିବୁ, ଆରେ ଯିବୁ ରେ ମଶାଣି କୁତି। ଆଚ୍ଛା। ଆରେ ଶୁଇଥିଲା ଛଚେ ଶୁଇଥିବୁ ବାବୁ, ଆଉ ନ ପାରିବୁ ଉଠି, ଆହା, ଆଉ ନ ପାରିବୁ ଉଠି। ଏ ଆସିଛୁ ଏକେଲା, ଯିବୁ ରେ ଏକେଲା, ଆରେ ଯିବୁ ରେ ମଙ୍ଗଳା ହୋଇ। ମଶାଣିକେ ତୋତେ ବୁହି ନେଲା ପରେ ଜଲି ଯିବ ତୋର ଜୁଇ, ଆହା, ଜଲି ଯିବ ତୋର ଜୁଇ। ତତ୍ସଙ୍ଗେ ସଙ୍ଗେ ମା ମାନଙ୍କର ମନସ୍କାମନା ପରିପୂର୍ଣ୍ଣ କରନ୍ତୁ ଶ୍ରୀମାନ ସତ୍ୟନାରାୟଣ ବୋଲାନନ୍ଦ ସାଗରେ। ଏଇ ମା ମାନଙ୍କର ଶଙ୍ଖା ସିନ୍ଦୁର ବଜ୍ର ହେଉ ବୋଲାନନ୍ଦ ସାଗରେ। ଦେବତା ବ୍ରାହ୍ମଣ ଆଶୀର୍ବାଦ କରନ୍ତୁ ବୋଲାନନ୍ଦ ସାଗରେ। ମା ଲକ୍ଷ୍ମୀ ତାଙ୍କର ଗୃହମାନ ଯାଇ ବିରାଜମାନ କରନ୍ତୁ ବୋଲାନନ୍ଦ ସାଗରେ। ଆଉ ଏକ ଆନନ୍ଦ ସାଗରେ। ଦେଖନ୍ତୁ ଆଜ୍ଞାମାନେ, ଶେଷରେ ଆଜ୍ଞା ଝିଅକୁ ପରିବର୍ତ୍ତନ କରୁଛି ନା, ମୁଁ ତୋର ମନ ପରୀକ୍ଷା କରିବା ନିମନ୍ତେ କହୁଛି, ମୁଁ କଣ ତୋତେ ଅଙ୍ଗଦାନ ମାଗିବି? ହେ ମୋର ବିଦ୍ୱାନ ମଣ୍ଡଳୀ, ଦେଖନ୍ତୁ ଆଜ୍ଞା, ପରିବର୍ତ୍ତନ କରୁଛି, କିନ୍ତୁ ହୃଦୟ ମଧ୍ୟରେ ଆଜ୍ଞା ଅଛି, ଲେଖିଲେ ଆଜ୍ଞା। ଦେଖନ୍ତୁ ହଜୁରେ, କବି ଗଙ୍ଗାଧର ମେହେର ଲେଖିଲେ, ହେ ବାପାମାନେ, କୀଚକ କାବ୍ୟରେ ଲେଖିଲେ, କଣ ଲେଖିଲେ? ଏ ଆଜ୍ଞା, ଚୋର ଯଦି ବସିଥିବ ଜପାମାଲା ଧରି ହୋ। ହଁ, ପର ଧନ ଲୋଭ ତାର, ଏ ହୃଦ ଭାବେ ହରି ହୋ। ହେ ମୋର ବିଦ୍ୱାନ ମଣ୍ଡଳୀ, ଲକ୍ଷ୍ୟ ଦେବେ, କିନ୍ତୁ ଦେଖନ୍ତୁ ହଜୁରେ, କିନ୍ତୁ ଯାଇଛନ୍ତି ସାଧବ ଶ୍ରଦ୍ଧାକର ଧନ ସଞ୍ଚୟ କରିବା ନିମନ୍ତେ। ଏତିକି ସମୟରେ ଆଜ୍ଞା ହେଲା କଣ? ଝିଅକୁ ସାନ୍ତ୍ୱନା ଦେଇଦେଲେ ଆଜ୍ଞା ସେଇ ଭଗବତ ଗୁରୁ। କହୁ କହୁ ଆଜ୍ଞା ପ୍ରଭାତ ସମୟ ଆସିଗଲା। ପ୍ରଭାତ ସମୟ କିପରି ହେଲା? ଲେଖିଲେ ଆମର ଭକ୍ତ ଚରଣ ଦାସ ଲେଖିଲେ।